ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስየትና፣ ዮም 22 ማርስ ሰነት 2010 ጅምዐት ቱ። ከና ዮም ክርን ሰእዮብ እግል ነንብት አክባር ለሰዓት እቀሪ እግልኩም ክሰልፍ ለዐበየ ርእሱም። ረኢስ ውዘራእ ኢትዮጵያ አብይ አሕመድ እት ፍንጌ ኤረትርያ ወቀጠር ለህሌት ኢመፋህመት ሕሉል እግል ልግበእ እላ መባደረት ክም ነስአ ዒማታት ዲፕሎማስየት ሸርሐው እት ልብል ሬድዮ ኤሪና ሐበረ። ሕኩመት ኤረትርያ እት መጅልስ ሕቁቅ አልእንሳን መትሐራያ ዝያደት ምሽክለት ዐባይ ክም ከራያ መስኡል ዕላቃት ካርጅየት ራቢጠት አብናእ ሙንከፈዳት ኤረትርያ አሰይድ እብራሂም ከቡሺ ምስል ክርን ሰእዮብ እተ ወደየ መቃበለት ሸርሐ። ለአበይ ርእስ አክባር ቱ ልትሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ርኢስ ውዘራእ ኢትዮጵያ አብይ አሕመድ ፍንጌ ኤረትርያ ወቀጠር ለህሌት ኢመፋህመት ሕሉል እግል ልግበእ ለመባደረት ክም ነስአ፣ ዔማታት ዲፕሎማስየት ሸርሐው እት ልብል ሬድዮ ኤሪና ሐበረ። ለርኢስ ውዘራእ ኢትዮጵያ እት ቀጠር ለወደየ ጀውለት ምስል አሚር ቀጠር ሼክ ተሚም ብን አሕመድ አታኒ እንዴ አምሐበረ፣ እት ተጃረት ወእስትስማር ቀጠር ወኢትዮጵያ ክም ሀድጋ ዔማታት እንዴ ሐበረው፣ እብ ፍንቲት፣ ምስል ኤረትርያ ወጅቡቲ ለህሌት ኢመፋህመት እብ ገበይ ዲፕሎማስየት ሕሉል እግል ልግበእ ለረአይ ክም ቀደመ ተአመረ። ቀጠር፣ አግደ ሲደይት ወደማን ኢሰያስ አፈወርቂ ትነብር ምንመ ዐለት፣ ምን ሰነት 2014 ወሐር ላኪን፣ ዕላቀቶም ትበርድ ክምሰል ጌሰት ልትሀደግ። እት ከሊጅ ዐረብ ለትትረከብ ንኢሽ ደውለት እግላ እት ፍንጌ ኤረትርያ ወጅቡቲ እት ወሬሕ ማዮ ሰነት 2008 ለቀርሐ ሐርብ በዐል ምግብ እግል ትግባእ እት ሰነት 2010 መስኡልየት ክም ረፍዐት ለልትፈቀድ ቱ። ፍንጌ ቀጠር ወስዑድያ ለጀረ ክላፍ ወሕሳር ድወል ከሊጅ እግል ቀጠር፣ ኤረትርያ ወጅቡቲ ምስል ስዑድያ ሰበት ገብአያ፣ ቀጠር ደንጎባሃ እብ ጽሕታ ለይዐለት ዐመልየት ሰላም ኤረትርያ ወጅቡቲ ክም አትካረመተ ልትሀደግ። ረኢስ ውዘራእ ኢትዮጵያ አብይ አሕመድ፣ እት ስልጠት ሐቆ መጽአ፣ እግል ሕኩመት ኤረትርያ ምና ምን መንጠቀት ወዐለም ፍንቲቱ ለዐለት ምኑ አፍገረያ ሌጠ እንዴ ኢገብእ፣ ለህንጡጥልት ለዐለት ቀድየት ኤረትርያ ወጅቡቲ እብ ገበይ ሰላም ሕሉል እግል ትርከብ መባደረት ክም ነስአ ልትአመር። ሕኩመት ኤረትርያ እት ምጅልስ ሕቁቅ አልእንሳን መትሐራያ ዝያድ ምሽክለት ዐባይ ክም ትከሬት፣ መስኡል ዕላቃት ካርጅየት ራቢጠት አብናእ ሙንከፈዳት ኤረትርያ አሰይድ እብራሂም ከቡሺ ምስል ክርን ሰእዮብ እተ ወደየ መቃበለት ሸርሐ። እተ ሐልፈት ሳምን እት ዕልብ አርበዓ ጀልሰት ሕቁቅ አልእንሳን ለሻረከ አሰይድ እብራሂም ከቡሺ፣ ኤረትርያ እብ ሰዳይት ኢትዮጵያ ወብዕዳት ድወል አፍሪቅያ ሐተ ምነ 74 ደውለት ሕቁቅ አልእንሳን ዲብ ድወል ዐለም ለታብዐ እግል ትትሐሬ ምንመ ቀድረት፣ እሊ መትሐራይ እሊ እግለ ንዛም መስኡልየት ክም ለረፍዑ፣ ምስለ ለአጅረዩ ጀራይም ዝያድ እት ዕን ዐለም እግል ልትከረ ክም ቀድረ ሐበረ። መነዘመት ምጅልስ ቅራን ዕድውየት ለበን ድወል ዐለም፣ እብ መባድእ ወፕሮቶኮል ናይለ መነዘመት እግል ሊጊሳ ክም ልትቀሰበ፣ እሊ ሕኩመት እብ ደስቱር ለተሐክም፣ ሕቁቅ እንሳን ወደያናት ለተሐፍዝ ውብዕድ ቀዋኒን ዲቡ እንደ ፈረመያ፣ ዕድውየት ሰበት ለተሀየባ፣ ወኤረትርያ እሊ ብዲር ሰበት ፈረመት እቱ፣ አዜ ህዬ ዝያድ ዕዱ ልጅነት ሕቁቅ ልእንሳን ሰበት ተሐሬት፣ ምነ ናይ ብዲር ዝያድ እብ መነዘማት ሕቁቅ ልእንሳን ወድወል ዐለም ለህሌት ሐቂቀት እግል ተአቅርብ ጠለብ ምንመ ቀርበ ዲበ፣ ለእሉ ሀበት በሊስ ካፊ ክምሰል ኢኮን አሰይድ አብረሂም ከቡሺ እብ ተፋሲል አቅረበ። ኤረትርያ ምስል ኢትዮጵያ ለወዴተ ለትበህለት ሰላም እብ ሰበባ፣ ሙጅተመዕ ዐለም ብዙሕ ተቅይር ልታኬ ምንመ ዐለ፣ አስክ እላ ለሓለት ክም በዲረ ክም ህሌት፣ እተ እግል ኤረትርያ ለትከሰሰየ ሰለስ አምዕል ናይ ንቃሽ እግል ልትፈሀም ክም ቀድረ፣ ወካይለ ንዛም ለቀደመው ተቅሪር ምነ እተ ሐልፈየ ሰኖታት፣ እት ጀልሰት ሕቁቅ ውላድ ሚን አደም ልትቀደም ለዐለ ክም ኢልትፈንቴ፣ ወእብሊ ሕኩመት ኤረትርያ እት ኪደት ሕቁቅ ውላድ ሚን አደም፣ ሕኩማት ወመነዘማት እንሳንየት ዝያድ እት ወዴሕ እለን መጽእ ክምሰል ሀላ እት ልብል አሰይድ አብራሂም ሸርሐ። ሓይሳም መተንስያትና። አሰይድ አብራሂም ከቡሺ፣ መስኡል ዕላቃት ካርጅየት ራቢጠት አብነ መንኸፈዳት፣ ምስል ክርን ሰእዮብ ለወደየ መቃበለት እት ክርን ሰእዮብ ታብዕዋ። ሓይሳም መተንስያትና፣ ለገሌ ለሰዓት እላ ዱል ለዐለ አክባር ዲብ እላ ታምም ሀላ፣ አዜ ዲብ ብዕድ መዋድዕና እግል ንትዓዴ ቱ። ዲክታቶሪን ለለአተርዐዴ ስላሕ ባሩድ አለቡ። ዲክታቶሪይን ለበኑ ንዛም ስያሲ እብ ኩሉ ስፋቱ ወሸክሉ እግሎም ለከድም ቱ። ለእግደ ዔጻት ደውለት ላቶም ክምሰል ውዛረት ድፋዕ፣ ውዛረት ካርጅየት ወኩሉ መአሰሳት እቅትሳድ እት ረሐቶም እንዴ ትከራ እተ ለሐዘወ ወክድ ጋሉቡ። ለብዕድ ውዛራት ወመአሰሳት ደውለት እብ ሰለስል ረዪም እትለን ውዛራት እለን ልትአሰር፣ ከምን ኬለቡ ኢፈግር። ተላይ ናይ እሊ ኩሉ መአሰሳት ደውለት ህዬ፣ ለሞረት ርዕብ ወእርሃብ ጻብጠት፣ እጂ ወመጥበገት ዲክታቶሪይን ለትነብር መአሰሰት አምን ተ። ክምሰል ዲክታቶር እስያስ አፈወርቂ ለመስል፣ ነሐር ሰውረት ወሸዐብ ምን ጽባብሑ እት ሐን መራቀበቱ ለአቶይ ህዬ፣ አጭፋሩ አስክ እት ዓኢላት እንዴ ትከራ፣ እት ቀበት ዐድ ለነብር ሌጠ እንዴ ኢገብእ፣ አስክ ላመ አብሑር እንዴ ተዐደው እብ አላፍ ኪሎ ሜተራት እንዴ ሬመው፣ እት ልጁእ ለነብሮ ከማን፣ ክመ እት ክባቦም ለሀላ እንዴ ሰክቦ፣ እት ሕልም ለልርኡ ወእት በህርሮ ምኑ ለነብሮ ሑዳም ኢኮ። ምን ክትረት ርዕብ ህዬ፣ እግል ጸሊም ትክአኑን ጸዕዳ ሕብር ሐሊብ፣ እግል ጽልመት ላሊ አድሓ ጸዕዳ፣ እግል በዳ ወደማር ዐማር ወተጠውር፣ እግል ግናዘት እስክ መቅበረት ለትገይስ መርዓዊ ህዳይ ለልትፈረር ቱ ምን ልብሎማ፣ አይወ አማንካቱ ሌጠ ኢትከፍዮም፣ ህቶምመ ኖሶም ደጋጉማ። እግላ እት መባዲእ ወመባጥር አማን ለሳብታም እት ኸጦም እግል ልብሎሶም ኢፋልከ፣ እግል ለዐሬ ብካቶም፣ ዐድከ እግል ልከልሶም ቱ፣ ቤትከ ወእርድከ እግል ለአትሐድገካ ቱ፣ ቀብርከ እግል ተአሪም ቱ እት ልብሎ፣ እግል ተአይዱ ደላሊክ ፈርሀት ለህንድጎም። እት ክእነ ለትመስል ሓለት ወካሰተን እትሊ ዘበን ተጠውር ወቴክኖሎጂ፣ ለምን ኩሉ ለለአፈርሁ አስለሐት ባሮት አለቡ እንዴ ትበሀላ ለልሰሜ ወሳይል እዕላም ወተዋስል እጅትማዒ ቱ። እብ ስፈት መቃበላት፣ ክቱብ ሐጪር፣ አሕዳስ ሳብት ወለልትሐረክ ስወር እንዴ ተለዩ ለለአቀሩበ ሐብሬ፣ አከጅሆታት ዲክታቶሪይን እንዴ አፍገራ፣ ለእብ ዕን ሕጅብት፣ ልብ ጭዉይ ወእዝን ጽምት ተልዩ ለዐለ ሸዐብ ሰበት ለብብ ወፈዜዕ ድዱ ክምሰል ቀንጽ ገብእ። ሸዐብ ሐቆ ቃንጻ ክምሰል ውሒዝ አድብር ልብ ሳሳል ልደራገግ ከርዖ ለቡ። ለእቡ ልትመካሕ ለዐለ መአሰሳት አምን ወድፋዕመ፣ እብ ከብዱ እንዴ ዘበ እግል ዶሉ እሳት ምንመ ልክዔ፣ እምቤዕ ወደም ሸዐብ እንዴ ገለዩ ምክራይቱ ትቀዌ። ሰበት እሊ፣ እሊ ኸጥ እሊ ምን ልትቀደር፣ ምን አወሉ ገበይ ወመቅደረት ክምሰል ኢረክብ፣ ኢገአት ምን ገብእ፣ እት እዝን ወዒን ሸዐብ እግል ኢልብጻሕ ለእለ ዳፍዐ እንዴ ዳፍዐ ሐዋጅዝ ከልቅ እሉ። ሸዐብ እግል ለአትአምን ወአከጅሁ እግል ልስተር፣ ኤላ ምን ትትሐፈር፣ እብ ወሳይል እዕላሙ ቅያስ ኤላ ብትሮል ለትሀደግ እባ። መሽሩዕ ክልኤ ከለፈ፣ ወክድ ሉቱ አንበተ ወለትበገሰ እቱ፣ ምስለ ከለፈዩ ዶል ልትቃረን፣ እግል ትህደግ እቡ ወትሽርሑ ከማን ለለአስትህል ኢኮን። ሰሩ ገሌ ህዬ፣ አክልኤ ክምሰል ከለፈ እንዴ ልሸራሕ፣ ደላሊክ ልትዘበጥ እሉ ወክምሰል ሕላይ 10 ዶል እት ወሳይል እዕላም ልትደጋገም። አስሉቡ ሰኒ ኸጢር ቱ። አትዐገቦት ልትናወሎ ማሚ እግል ልትበህሎ ህዬ፣ ዲክታቶር ወአዝናቡ ገመል ሳርቃም እት እንቶም፣ እግለ እንደ ሰፍራ ሕሳል ለሰርቅ ክም ሙጅርም እንደ ተሐሰበ፣ እንደ ሰጅነዉ፣ እት ዝንዛናት ለዐዙቡ ወምን ኩሉ ሕቁቅ ወድ ሚን አደም እንደ መንዐዉ ዕምሩ ለሓጭሮ። አብያት ፍርድ እት ሐንተ መራቀበት አምን ዲክታቶር እንደ አታ፣ ደውለት ረአሳ እት ልትመጨር፣ እብ ጭገር ወጭፍር ለልትሃጌ መለፋት ልትአከብ ቱ። ክእነ አዜ ባጽሓመ ለህሌና ወሳይል እዕላም ወተዋስል እጅትማዒ ኤረትርያ፣ ምን እደዩ እንዴ ይትፈግር፣ ኩሉ ሐዋጅዝ እንዴ ተሀደመ፣ አማን አቅሩዳ እት ቀበት ዐድ ወካርጅ ዶል ተአማድድ፣ አከጅሆታት ወበሩ ዶል ፈግር፣ እት ደረጀት አፍራድ እንዴ ትከራ፣ ምን አማን እግል ልህረብ እት ሐካኪቶ ለእቴ። ፍላን ክእናቱ ወዕላን ክእናቱ እት ልብል ናይ በቲክ ሰእየት አሻይር ለአርኤ። ምን ኩሉ ለተትፈክር ህዬ፣ እግል ጀሳሰት ፋሽላም ክምሰሉ እንዴ አትፈረራ፣ እግል ምዋጥኒን እብ ዑንስርየት ካፍል። እግላ እት ሕቅፉ ውሹቆም ለዐለ ዲነ እብ እርሃብ ለሸክዮም አሸባብ ወእስክ አቶብያ ፈርሮም ለዐለ መዓርዲን እንዴ ትራሰዐ፣ እግል ሙስሊሚን ኤረትርያ ጅሃድ እት ልብል፣ እሸዐብ ርዕብ እንዴ ከልቀ፣ ለገብአ ልግበእ እስሌማይ ክምሰል ኢልትአመን ወደዩ። እግላ ቀብር አብዕቡ እግል ልዛየር እስክ ጎንደር ለወዳያ ዝያረት ግረ እንዴ ከረያ፣ እግል ክስታን ኤረትርያ ወያነ ወዐጋሜ እት ልብል፣ እግል እሎምማ ሸዐብ ክምሰል ለእብዮም ወልሸከኮም ወደዮም። አዜ ላኪን ኖስ ለኢጻማ፣ አስለሐት ባሩድ አለቡ፣ ጽዋር አማን እንዴ ተዐንደቀ፣ እግል ዲክታቶር እብ ገረግሙ ለአትሃጉዩ ሀላ። ኩሉ ዋይዲባቱ ወሕሰዩ እንዴ ፈድሐ፣ አከጅሆታቱ ወአብርአቱ ሸዐብ ሰበት አመረዩ፣ ሰረጣን እንዴ ገብአሉ ሐቀቀዩ ወነፍሱ ከለሰ። እዜማ ሐተ ዐባይ ብሸራት እግል ሸዐብ ኤረትርያ፣ አምበል ራድዮ ሰእዮብ፣ ተለፍዝዮን ኤሪሳት ትግራይት ለትትረከብ እተን፣ ሉቃት ኤረትርያ እበን በርናምጃቱ እብ ሳትላይት እስክ ኤረትርያ እግል ለአብጽሕ ካፊ መዳላይ ዋዲ ክምሰል ሀላ፣ መዳልየቱ እኩዳም ህለው። ተለፍዝዮን ኤሪሳት ምን ዮም 1 ወርሕ 4 ሰነት 2019 እግል ዲክታቶር እብ ምስማር አማን እግል ልትከሱ ቱ። አማን እንዴ ትደፈነት ኢትነብር። ሸዐብ ኤረትርየ ህዬ ምን እሊ ጃኢር ሕክም እግል ልትባላህ ክምቱ አሻይር አማን ልትረአ ሀላ። ለናይ ደንጎበ ዓደት ቀብር ዲክታቶር እግል ንሕደር ህዬ ኩሉ እዴሁ እግል ለሓብር ክርን ሰእዮብ ትትላኬ። ሓይሳም መተንስያትና ዲክታቶሪይን ለተረዐዴ ስላሕ ባሩት አለቡ እት ሐንቴ ለትብል አርእስ ለዳሌት ዘዐት ሰእዮብታ ልእላ ሰምዑ ጸንሐኩም። መደት ገፋፊቶ ረአይነ ልንሲ ደረግሩ። ሰሙይ እብል ደወይኑ ቡን ኢነሻከት ሐምረቱ። ዳገንዶና ኩሒልድ ኢነማረር ላረትሩ እምን ኩልድ ደለ ኩታሚተው ፈረትሩ። ኳንኩም አላሸሸር። ማኸልትና እንኻጭልም ክሺር ነኻኖ በሓር። ኩጨርኩ አክርደን ኳንቶም አላሸሸር። ኢና ዕልድዋንትኑ መርሕየትኩም ሽታ። ኢና አበር ሰሙይ ኢለመና መዊታ። ዐንበጥያ ኩባፈስ መሽው ኢለኩም አዲ ዐገብ የኽማ አትረኹን ኩደንጎ በሽኻዚ። አክሲ ብድዎ መደት ኩዲ ሻህረ ኩንጂና ይነቱር ወራር እንቱና ጣሖ ገንጅር ዲና። ዕንጉል ሌረት ክቢሪ አኽኖ ወለንዲና። ረሕመት መኸልትና ኽር ይነስም ኸገንጂና። ሓያም ጨረዕ አኽለ ቋንኹን ከይነወክል። ይነተምሌት መበኺት ካረም ኢስሩኽ ነበክት። ፍግም ስሪኽ ኩዓንቀይ ልጓም አኽሮ ነከክት። ዕሊ ንርቱ ስረለ ቁምባት ስረፍ ንርፈንክት። መደት ገፋፊ ቶራ ይነ ልንሲ ደረግሩ። ሰሙይ አብል ደወይኑኹን ይነሻከት ሐምረትኩም። ዳገንዶና ኩሒልት ይነ ማረር ላረትሩ ኹምን ኩልት ደለ ኩታሚ ተውፈረትሩ። መደት ገፋፊ ቶራ ይነ ልንሲ ደረግሩ። ሰሙይ አብል ደወይኑኹን ይነሻከት ሐምረትኩም። ዳገንዶና ኩሒልት ይነ ማረር ላረትሩ ኹምን ኩልት ደለ ኩታሚ ተውፈረትሩ። መኸልትና እንኻጭልም ክሺር ነኻነ በሓር። ኩጨርኩ አክርደን ኳንቶም አላሸሸር። መኸልትና እንኻጭልም ክሺር ነኻነ በሓር። ኩጨርኩ አክርደን ኳንቶም አላሸሸር። ኢና ዕልድዋንትኑ መርሕየትኩም ሽታ። ኢና አበር ሰሙይ ኢለመና መዊታ። ዐንበጥያ ኩባፈስ መሽው ኢለኩም አዲ ዐገብ የኽማ አትረኹን ኩደንጎ በሽኻዚ። ዐያክርነ ማልስታፍ አኽኖ ከደን ሰለብኑ። እንቲ ይነቃይ ረኽር ይንኻ ኩልት ሀልከብኑ። ኢና ዕምር በንሲላ ርሂት እንገሰር በብኑ። ሽብልት ካስሩኽ ገኒት ልሩም ብረው ጀርበብኑ። ይንን እብን ትነሊ ጎድብል ብንሳን ሰዓት። ኮድና እንገት ኩኑኽን ጨልመቶና ዓድሓ። ፈደን ከብደው ጀኸሪ እንዳድኑ አሻም ፈለኸ። ኒወረቢል ቃበብሳኽ ከደን ፍቱኽ ተረኸ። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንሴት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ መሐመድ ዑመር ሁመድ ስልማን ዑመር፣ ዎሮት ምነ ዲብ ኤሪትርያ እንዴ ትቀጠፈ አስክ አዜ አካኑ ለኢትአመረት መዋጥን ለከስስ መውዱዕ እግል ንቀድም እቱ ቱ። መታብዐትኩም እንሰኤ። ዲብ ኤረትርያ ምነ አምዕል ለሕርየት መጸት በህለት ተ፣ ብዝሓም መዋጥኒን ላሊ እንዴ ትነስአው ኔስአዮም ኢተአመረ። ሚ ቱ ጀሪመቶም ወዲብ አየ ህለው ኩሉ ረአሱ ለለአምር አለቡ። እሊ ህዬ ምነ አከ ጀራይም ለሕኩመት ሸዕብየት ወድዩ ለህሌት አከይ አፍዓል ቱ። ከዮም ምነ ላሊ እንዴ ትነስአው፣ አስክ እላ እግል ዝያድ ርቡዕ ቀርን እት ምትነስአ፣ ምን ነስአዩ ወዲብ አየ ክምሰል ሀላ ለኢልትአመር መዋጥን፣ ተእሪክ ሐያቱ ወምዶል አቅተጠፈዉ ወምን አየ አካን እግል ንርኤ ቱ። አቡና መሐመድ ዑመር ሕመድ ስልማን ከበሻይ፣ እሰነት 1938 እት አፍዐበት ወለደ። ወሰብዕ ሰነት ክምሰል ገብአ፣ ዐዱ አስክ ናይ በዲር መስከቦም መንጠቀት ቃርዖበል ሙዴርየት ህበሮ አቅበለው። ዲብ ቃርዖበል እት ሰዳይት ዋልዴኑ እት ሐርስ ወርዕዮ ትፈረረ። እግልሚ ለዓይለት አርድ ሐርስ ወተዋብ እንሰ ወሐ ዐለ እለ። ሰልፍ በክት ተዕሊም ራክብ ይዐለ። ሐር ላኪን እግል ልትዐለም አስክ አዝረቀት ጌሰ። ዲብ አዝረቀት እግል ከም ወሬሕ ቁርአን ቀርአ። ሐቆ እላ አስክ መንጠቀት አልገዴን ደዋይሕ ሕዱድ ከሰላ ሳፈረ፣ ወዲበ ቁርአን ሐፍዘ ወመባዲ ሉቀት ዐረብየት ተዐለመ። አዜመ ምን አልገዴን አስክ ቃርዖበል እንዴ አቅበለ ዲበ ሀደ። ሐቆ ወፋት ዋልዳዩ ሕመድ ወስልማን ምን ንዋይ ለዐለ እሎም እንዴ አዝበ፣ ምን ሐዲስ አስክ መዲነት አፍዐበት አቅበለ። ከደማት ተዕሊም፣ ቁርአን ወመድረሰት ወዓፍየት እግል ልርከብ እንዴ ቤለ፣ ወዲብ አፍዐበት ክመ ዓዲ ደካኪን ለዲበ ባካት ለዐለ ህቱመ ድካን ፈትሐ ወመናበረቱ ሳየረ። እት ደነግብ ሰነት 1972፣ ሼክ መሐመድ ዑመር፣ አቶብያ ምስል ጀብሀት ተሕሪር ሸቄ እንዴ ትቤ ተህመቱ። እለ ትህመት እለ ህዬ፣ እት ጀብሀት ነዘምከ ወተበረዐት ጀምዕ ህሌከ ትብል ዐለት። ወእብለ ትህመት እለ፣ እት አስመረ ሰነት እንዴ ትሰጀነ ፈግረ። ምን ስጅን ክምሰል ፈግረ፣ አስክ ደነግብ ሰነት 1975፣ እት አፍዐበት ድካኑ እንዴ ሸቄ መናበረቱ እንዴ ሳይር፣ ሕሩባት ክምሰል በዝሐ ወሓለት አምን ክምሰል ትኬለመት አጀኒቱ እንዴ ነስአ፣ ምን ሐዲስ አስክ ቃርዖበል አቅበለ። ዲበ መደት ለሀ ጀብሀት ተሕሪር እት ቃርዖበል መድረሰት ፋትሐት ሰበት ዐለት፣ ዲበ መድረሰት አጀኒቱ ሰጀለ። አጀኒቱ ዲበ መድረሰት ሐተ ሰነት ሌጠ ክምሰል ደርሰው፣ ሕሩባት እት ለአኬ መጽአ፣ ወለመድረሰት እግል ስካንለ መንጠቀት ተህይቡ ለዐለት ከደማት እንዴ አብጠረት፣ እግል ትደበእ ትቀሰበት። ምን እለ ዶል እላቱ ለእስረት ፈነጥር እግል ትግበእ ለአንበተት። እሊ ህዬ እት መዲነት ከረን ወዲብ ልጁእ አስክ ሱዳን እግል ትሸተት ለአንበተት። ውላድ ሼክ መሐመድ ዑመር ለሽዋየ ዐባየ አስክ ሱዳን ለጅኦ እት ህለው፣ ለነኣይሽ ምስል ዋልዴኖም እት መዲነት ከረን ተርፈው። እተ መደት ለሀ መዲነት ከረን እብ ሰበብላ ፍንጌ ሰውረት ኤረትርያ ወዴሽ ኢትዮጵያ ገብእ ለዐለ ሕሩባት ምን ለትፈናተ መናጥቅ እብ ሰበብለ ሕሩባት ለሸዕተረ ሸዐብ ብዙሕ መጽአ ዐለ። ምስል ብዝሐ ሸዐብ፣ ብዝሐ ደረሰ እት ወራታት ተዕሊም እንዴ ዘይድ መጽአ። ወእብሊ ሼክ መሐመድ ዑመር እት አስሓብ አልየሚን እግል ለአድርስ አንበተ። ወዲብ አስሓብ አልየሚን ዕሉም እስላምየት ወሉቀት ዐረብየት ለደርስ ዐለ። ሐቆ እለ፣ ለቀዴማይ ተሕሪር ለተአሰሰ መዕሀድ አድያ አልእስላሚ ዲቡ አድረሰ። ሐያት ሼክ መሐመድ ዑመር ክእነ እት ህሌት፣ ዮም 24 ዲሰምበር ሰነት 1994 ላሊ ዐሳክር እት ቤቱ መጸው። ላሊ ባካ አሳዕ 9 ገብእ። መንዘል ሼክ መሐመድ ዑመር ሕመድ ሰልማን እብ ዐሳክር ከርደነ። መሐሙድ ዎሮት ምነ ውላዱ ምን ሀደ ሐተ ሳምን ዋደ ዐለ። እብ ሐረከት ናይለ ዐሳክር ክም ሸዐረ ፈግረ እቶም። ስሜት ዋልዳዩ እንዴ ሰመው እሉ ለሐዝዉ ክምሰል ህለው አሰአለዉ። መሐሙድ ምንኩም ቶም ክምሰል ሰአለዮም፣ ሕኩመት ሕነ ሌጠ በልሰው እሉ። ለዐሳክር ምስል መሐሙድ ዲብ ልትሃገው ልትሐዜ ለሀለ ሼክ መሐመድ ዑመር ኖስ ፈግረ እቶም። ህቱ ክምሰል መጸዮም፣ ክመ ነፈር ለምጅርም ክሎም ሀጅለው እቱ ወጸብጠዉ። ሼክ መሐመድ ዑመር ህዬ እብ ህዱእ፣ ከላስ ተሐዙኒ ህሌኩም ምን ገብእ፣ ልባስ ሰኒ እልበስ ሕደጉኒ ወሐቅዋ እፈግር ምስልኩም ክም ቤለዮም፣ እላመ ፍርሰት እላ ከልአዉ ተ። ከአዜ እግል ተአቅብል ቱ ረዪም ይእንገይስ እብከ እንዴ ቤለው፣ እግል ልዳርዉ ከአንበተው። እብ ሒለት ክምሰል ነስአዉ፣ መሐሙድ ቴለል ወልዳዩ እግል ልድሌ አሰሮም ትበገሰ። ለዐሳክር እብ ስላሕ እንዴ አትፋርሀዉ ምን አሰሮም በልሰዉ። ምነ ሳዐት ለሀ አስክ አየ ክምሰል ነስአዉ ኢትደላ። ሼክ መሐመድ ዑመር ሕመድ ስልማን ወክሎም ቀደሙ ምስሉ ሐቆሁ ለትነስአው፣ ከአስክ አዜ እታየ ህለው ለኢልትደለው ምዋጥኒን፣ እብለ ገበይ ለሼክ መሐመድ ዑመር ትነስአየ ንስአም ቶም። መስኡልየት ናይ እሊ ኩሉ ጀራይም ለረፌዕ ምን እግል ልግበእ ቱ? እሊ ሰኣል እሊ እት እዘንላ ምጅርም ሰኒ እግል ልብጸሕ ልትቀደም ሀላ እት ኢኮን፣ ለምጅርም ላተ እሙር ቱ። አዳም ኢኮን፣ አምበል ጀሪመት እንዴ ሰጀንካሁ፣ ምጅርመ ምን ገብእ፣ ዲብ አየ ሀላ ወሚ ተሓከመ ህቱ ወሰብኡ እግል ለአምሮ ሐቅ ምን ሕቁቅ ውላድ ሚን አደም ቱ። እሊ ኩሉ ጀራይም ዋድየት ዲብ እንተ ዕሳበት አስመረ፣ ዮም ዕዱ ሕቁቅ አልእንሳን ዶል ገብእ፣ ለእድንየ ኖሰ አክል አየ ምጅርመት ክምተ፣ እብ እንሳንየት ለልሽዕር ወድ ሚን አደም ኢትበዴ ምኑ። ኢሰያስ አፈወርቂ ወዕሳበቱ ምን ወዚር አስክ ቀፊር፣ ኩሉ ሸዐብ ኤረትርያ፣ እስሌማይ ወክስቴናይ፣ ንኡሽ ወዐቢ፣ አንስ ወተብዐት፣ ሕሙም ወሕያይ፣ ኩሉ ምክራዩ ቅዊት እት እንተ፣ ወእምበል ለገብአት ትግበእ ጀሪመት፣ ዮም ኤረትርያ እብ ቅያደት ኢሰያስ አፈወርቂ እት ለጅነት ሕቁቅ አልእንሳን ምን ትትሓበር፣ ወዕድውየት ምን ረክብ፣ ዝልም ዲክታቶር ኢሰያስ አፈወርቂ ሌጠ ኢኮን ለረፍዑ። ኖሰ ለእድንያ ላላሊ ወአምዕል እብ ሕቁቅ አልእንሳን ለትትሃጌ ዛልመት ክምሰልተ ሸክ ለወደ ሀለ ምን ገብእ ህቱመ ዛልም ወምጅርም ቱ። እተ መደት ለሀ፣ እብ ዝልም ወእቅትጣፍ ሼክ መሐመድ ዑመር ሕመድ ስልማን ወብዕዳም መልህያሙ አብርያ ለሻረከው፣ ምነ እስክ እለ ዮም እት ረአስ ሸዐብ ኤረትርያ ጀራይም ወዴ ለሀለ ኢሰያስ አፈወርቂ ወአንፋር አምኑ፣ ክምሰልሁመ እተ መደት ለሀ ሰብ ናይ ለዐለው ወዮም ምክራዮም ቅዊት ለህሌት መስኡልየት ረፍዖ። ሓይሳም መተንስየት በርናምጅ መስኡል ምንቱ፣ መሐመድ ዑመር ሁመድ ሱልማን ዑመር፣ ዎሮት ምነ እት ኤረትርያ እንዴ ትቀጠፈው አስክ እለ አካኑ ለኢትአመረት ምዋጥን ለከስስ መውዱዕ ዲብ እሊ ተምም ህለ። መታብዐትኩም ነሐምድ። መርሐበ ብኩም ሐይሰ መተንስየትና። ተሐልፈት አያማት ሕቁቅ እንሳን ለከስስ ጅኔቭ ጀልሰት ጋብአት ዐለት። ወለ ጀልሰት እላ ለዲብ ሰነት አርበዕ ዶል ለትገብእ እት እንተ፣ እግል ሕቁቅ ወድ ሚን አደም ለካይዳ ድወል ለከስስ ተቃሪር ልሰመዕ ተ። ከዲብ ክፍለት ወርሕ 3 ሰነት 2019፣ ራቢጠት አብነ መንኸፈዳት ኤረትርያ ሹርክት እተ ዐለት። አሰይድ እብራሂም ቀቡሺ፣ መስኡል ዕላቃት ኻርጅየት ናይለ ራቢጠት እተ እጅትማዕ ሓድር ሰበት ዐላ፣ ክርን ሰእዮብ መቃበለት ዋድየት ምስል ህሌት ከእግል ዮም አወላይ ክፋል እግል ንቀድም እግልኩም ቱ። ግሩም። መርሐበ ብኩም ሓይሳም መተንስየትና ዲብ ሬድዮ ሰእዮብ። ናይ ዮም ጋሻይና እስታዝ እብራሂም ከቡሺ እግል ልግበእ ቱ። እስታዝ እብራሂም ከቡሺ መስኡል ዕላቃት ኻርጅየት ዲብ ራብጠት አብናእ ሙንከፈዳት ኤረትርያ ዲብ ገብእ፣ ዲባ ለሐልፈ ወቅት ዲብ ዕልብ አርበዐ ደውረት ጀልሰት ሕቁቅ ልእንሳን ዲበ ሹሩክ ዐለ ህቱ ወህቱ ለመርሖ ልኡክ በህለት ቱ። ወእተ ክምሰሉመ ለግለ ንዛም ዲብ ኤረትርያ ለህለ እግሉ ለመርሕ ልኡክመ ህዬ ነፍስ ለሓል ሹሩክ ዲበ ዐለ። ለመዋዲዕ አው ለቴልልመ ክም መስል ክም ዐለ እስታዝ እብራሂም ከቡሺ ኖሱ እግል ለተአምረናቱ ዋድሕ። ፈመርሐብ ቤክ እስታዝ እብራሂም ከቡሺ። መርሐባ፣ መርሐባ። ሐያ ክመ እግለ ቤልካ፣ ንሕነ ዳይመን ከራብጠቱ ብዙሓም ነሻጥ ለማት ለደውሊ ለመጽኦ ዲቡ እሊ እጅትማዕቱ ዲብ ጅኔቭ ወዲብ ሰነት አርበዕ መረት ቱ ለተምም እሊ እጅትማዓት እሊ። አዜ እሊ ለእጅትማዕ ለዐለ ደውረት ናይ ረቀም 4 ዲቡ ሙናቀሻት እብ ብዙሕ ዐዶታት ለትከስስ ዐለ፣ ምኖም ሐቴ ኤረትርያ ተ። ወእሊ እጅትማዕ እሊ ጠብዓን ክመ ቀዊኩም እሊ ወርሕ ለነሲእ ቱ። ወርሕ ለነሲእ ወብዙሕ በራምጅ ዲቡ ወብዙሕ አንሽጠት ተምም ዲቡ። ኩለ ዐላቃት እብ ናይ ሕቁቅ እንሳን ዲብ ዐዶታት፣ ሙክተለፍ ዐዶታት ናይ ዓለም ዲቡ ለገብእ፣ ዲቡ እስትጅዋብ ወዱ እግሎም ወዲቡ ልስኡሎም ወዲቡ ወጅሆ እግሎም በዕድ አልአስእለ ማዕሉማቶም እንዴ ጀምዐው፣ ሰዋእን ካን ምነ ሙነዘማት ለደውልየ ልግበእ አው ከማን ምነ ሙነዘማት ለሕቁቅየ ዲብ አይ ዐድ ለህሌት። ወሙሻረከትነ ንሕነ ከራብጠ ቀዲመት የምክን አዜ ለሳልስ ወለራብዕ መረትናተ። ወእለ ሰነት እለ፣ ብራም ምን እኑ ለንዛም አው ኤረትርያ ዲበ መጅልስ ናይ ሕቁቅ እንሳን ለ77 ደውለት ተን ምን ዓለም ዲበ መጅልስ ለገብአ ሐቴ ምነን ገብአት እብ ሰዳይት ናይ ኢትዮጵያ ወጅዙእ ምን ድወል ናይ አፍሪቅያ። ላኪን እሊ ጠብዓን በደል ማ ሓጀት ሰኔት ገብእ፣ ላኪን ዝያደ መስኡልያት ወዝያደ ዲብ መዋጅሀት ምስል ድወል ዓለም ከረየ እግል ኤረትርያ እበ ቀዳያ ናይ ሕቁቅ እንሳን ለትከስስ። እለ ቀዳያ ጠብዓን ብዝሕት ተ። ሕቁቅ እንሳን እንዴ እንብል፣ ሕቁቅ እንሳን ሲያስየ ህሌት፣ ሕቁቅ እንሳን እቅትሳድየ ህሌት፣ ሕቁቅ እንሳን ሰቃፍየ ህሌት። ጠብዓን ለጃንብ ለሰቃፊ ጅዙእ ምኑ፣ ለጃንብ ለዲኒ ጅዙእ ምነ ሰቃፊ ቱ። ሕርየት ናይ አድያን፣ ለንዛም ለዲበ ዐድ ለሐክም ዛቱ ዲብ ቃኑን እንዴ አዕተመደ ለሸጌ ቱ፣ ወለ ንዛም እምበል ቃኑን ለሸጌ ቱ፣ እምበል ደስቱር ለሸጌ ቱ፣ ወለመሓከማት መሻክል ምን ህሌት፣ ከፎ ሙምክን እብ ጠሩቅ ቃኑንየ ክም ትትዓለጅ፣ እሊ ኩሉ ለናቅሽ ቱ። ያኒ ሐቅ ናይ አዳም ዲብ ሰላመት ናይ ርሑ፣ ሐቅ ናይ አዳም ዲብ ሕርየት ሐረከቱ፣ ሐቅ ናይ አዳም እኑ ያኒ እግለ ፈተ እግል ልትሃጌ ዲብ እጣርለ ቃኑን። እሊ ኩሉ እልትዛማት ወመስኡልያት ናይ ኩለ ድወል ዓለም ተ፣ ለአኑ አይ ደውለት ዲብ ዓለም እንዴ ትመጽእ ዲብ ኡመም ሙተሐደ እንዴ ትገብእ፣ ፕሮቶኮላት ህሌት ናይ ኡመም ሙተሐደ እብ ሕቁቅ እንሳን ለትትዐለቅ ዲበ እግል ልወቅዕ ቡ። ወኤረትርያ ምነ ዐዶታት ለወቀዐተ ዲብ እሊ እትፋቅ እሊ፣ ጀላብ እሊ እብ ሙጅቡ ልሰኡላ። መዳም አሰን ህታ እልትዛማት በ ትጃህ ድወል ናይ ዓለም ወትጃህ ሙነዘመት አልኡመም አልሙተሐደ እኑ ሕቁቅ ኢንሳን እግል ትሕፈዝ ህያ ብሙክተለፍ ፍሩዕ፣ እሊ ሰበት ገብአ፣ ወናይለ ሙነዘማት ለመደንየ ናይ ዓለም እግል ትጃውብ ዲብ ሸፈሂ ገብእ ወከማን እብ መክቱብ ልቡሎም ሀቡነ፣ ወሙልዘመት ተ አይ ደውለት ካይን እብ መክቱብ ወሙቃበላት ሙባሸራ ረድ ናያ እግል ተሀብ። ዲብ እለ ሰነት እለ ጠብዓን ለንዛም ክልኤ መረት እለ ዐለ እግሉ መዋጀሃት ምስለ ቀዋኒን ህሌት ኡመም ሙተሐደ አይ ደውለት ዲብ ዓለም እንደ ዐዱ ናይ ኡመም ሙተሐደ እግል ትግበእ እግል ትወቀዕ ዲበ በ። ለዐህድ አደውሊ ለሕቁቅ አልእንሳን ልቡሉ ምን ሰለስ ወሲቀት ለጋብእ ቱ፣ ሰላሲተን አይ ደውለት ካይን ወቀዕ ዲበን፣ ወብታሊ ሐቆ ወቀዐት ዲበን ሐቅ በ ለድወል ወለሙነዘማት ወለሙጅተማዕ ለደውሊ እግል ልሰአላ ዐን አውዳዕ ሕቁቅ አልእንሳን፣ ሰዋእን ካን አው ሐታ ሙነዘማት መደንየ ትግበእ፣ ፈኤረትርያ ወቀዐታ። ዐሻን ክደ ኩለ አልአውዳዕ ናይ ሕቁቅ እንሳን እኪት ለህሌት ዲብ ኤረትርያ ዳኢመን፣ ያኒ፣ ልስኡለ ምና ወተቅሪር እግል ትክተባ ወሱረ ዋድሐ እግል ተሀባ ዐነ መሻክል ለህሌት፣ ላኪን ኤረትርያ እስክ ዮም፣ ያኒ፣ ተቅሪር ዋድሕ ወተፍሲር ሃይበት ኢኮኒ። ዳኢመን ዲብ ኩሉ እብ አስእለት ልትወጀሆ ዲባ ዐን አውዳዕ ሕቁቅ አልእንሳን፣ ወህተ ጠብዓን ተቅሪርነ እግል ንክተቡ ቱ እግል ኒደዩ ቱ ለትብል፣ ላኪን ክቱብ ለቡኒ እግል ሙነዘመት አልኡመም አልሙተሐደ። ወእሊ ማዕ እሊ፣ ዲብ ሸህሪ 3 ለገብአ ፊ ደውረ፣ እለ ደውረት ለናይ አርበዓ፣ እብ ዕለት ናይ 11 ወሸህር 3 ወዕለት 12 ወዕለት 13፣ እለን ሰለስ አምዕል ዲባ መዋጀሀት ዐለት ፍንጌላ ሙነዘማት ናይ ወለድወል ናይ ዓለም ወሙነዘማቱ እብ ሕቁቅ እንሳን ለተአህተምም ዲብ መዋጀሀት ሙባሽረ ምስለ ንዛም እብ ወፍዱ እንደ መጽአ፣ አስእለት ወጀሀው ዲቡ ወክልኤ ክፉል ዐለ። ሐተ ዐለ ለሙራቅብ ናይ ሕቁቅ አልእንሳን ሙተሐደ ለወዴቱ ዐለት ዲባ ወመስኡለት ናይ ሕቁቅ አልእንሳን ዲበ ሙፈወድየት ናይ ሕቁቅ አልእንሳን ለዐለት ዲቡ፣ ዲበ ቃዐት ለዐባይ ለዐለቱ ወወፍድ ናይ ሕኩመት ኤረትርያ ወኩለ ለአስእለት ለወጀሀት ዲቡ ወለተቂማት ለተመት ኢበልሰ ዲባኒ፣ ተብሪራት ናዩ ሐቂቅየት ይዐለትኒ፣ ወለአዳም ለሰምዕ ወለድወል ለሰምዕ ዐለት ወለሙነዘማት ለሰምዕ ዐለት፣ ክም ንየት አለቦምኒ እግል እሊ መሳይል እሊ እብ ሰኒ እንደ ወደው እግል ልርአዉ ክም፣ ፈለድወል አምረት ዐለት እኑ እሊ ንዛም እሊ ምን ኩትረት ማ ሰነት ዲብ ሰነት መጽእ ወነፍሰ ለአስእለት ትትቀደም ወአይ ርዱድ ሙቅንዓት እግል ዓለም ወእግለ ሙነዘማት ክም ኢለህይብ አመረት። ዐለ ኩል ሓል፣ ደቅጥ ደውሊ ዐቢ ዐለ ዲብ እሊ ንዛም እሊ ወማ አስክ አዜ ከማን ህላ ዲብ 2014፣ ሙፈወድ ካስ ወደው እብ ናይ ሽኡን ሕቁቅ እንሳን ምን እመም ሙተሐደ ለታብዕ ወለራቅብ ወተቃሪር እግል እመም ሙተሐደ ለልሀይብ ዋድያም ዐለው። ሐቴ መሓምየት፣ ሼላ ኪሳሮስ ልቡላ፣ አክተር ምን አርበዕ ሰነት ወትበጽሕ ምስል እሊ ንዛም እሊ ተቅሪረ ገደመት፣ ወአዜ ሐቴ ጀዲደት ካልአይት አምጸው። በርዱ እግል ታብዕ፣ ለአኑ አውዳዕ ሕቁቅ እንሳን ዲብ ኤረትርያ እኪት ክም ህሌት ኩሉ ለልአምር ቱ። ንሕነ ዲብ እሊ ሰነት እሊ መጽአነ፣ ክመ ቤልኮ እኑ ለእጅትማዕ ሰለስ አምዕል ፍሉያት እግል ኤረትርያ ዐለያ፣ ሐቴ ዲበ ቃዐት ለዐባይ ዮም 11/3 ዐለት፣ ወኩለ ለመስኡሊን ናይ ሕቁቅ እንሳን ዲበ ሙፈወድየት ለህለው ወሙራቅብ ናይ ሕቁቅ እንሳን ወኩለ ለድወል ወለሙነዘማት ለሻረከት ዲቡ፣ አክተር ምን ሳዕቴን ሙናቀሻት ዐለት። ኩለ ለአስእለት ለትከሬት ክም ኢበልሰ ዲበ ሙአከድ ቱ እግል ኩሉ ሙምክን ዲቡ ለዐለ ሰምዐዩ ገብእ። ለሙነዘማት ወለ ድወል ወመፈወድየት ናይ ሕቁቅ እንሳን አርኤት እኑ ለስሎሕ ፍንጌ ኤሪትርያ ወኢትዮጵያ ለገብአ አሳስ እግል ልግበእ ዐለት እግሉ ዲብ ናይ ሕቁቅ እንሳን እግል ልትርኤ ዲብ ኤሪትርያ ለንዛም ቀዋኒኑ እግል ሊዴ ወዲብ ስጁን ለህላ እግል ልፍገር አው እግል ልትሓከም ወለክድመት ለክድመ ወጠንየ ከማን ወቅተ እግል ለህለ እግለ፣ ላኪን እሊ ኩሉ ኢወደዩኒ ለንዛም ወለሰላም ለምስል ኢትዮጵያ ገብአ ዲብ ዳክል ኤሪትርያ ክም ሰኒ ኢተዐከሳኒ፣ ልሰዕ ለአውዳዕ ክም እኪት ህሌት አርአው ለመስኡሊን ወለንዛም ወለወፍድ ናዩ እብ ረአሰት ናይ ሰፊር ናይለ ንዛም ወዲ ገራህቱ ለልቡሉ ወሙመስል ካልእ ዐለ ምስሉ ኢቀድረውኒ፣ ያኒ ርዱድ ሙተካምል እግል ለሀበው ወኦሮ ማጽእ ዐለ ምስለ ወፍድ ጠብዓን ሙመስል ናይ ሙነዘመ መደንየ ናይ ፌደራልየት ናይ ጥላብ ቱ ለልትበህል ሓወለ እግል ለርኤ እኑ አውዳዕ ሕቁቅ እንሳን ክም ሰኔት ህሌት፣ ላኪን እያሁ ኩሉ ክም አሳስ አለቡኒ ወአርቃም ይአለቡኒ ወተዋሪክ ይአለቡኒ ወዲብ ሐቴ ሐቂቀት ክም ኢለአስተንድ ከማን ለመጅልስ ተአከዳ። ሐቆሃ ታሪክ 12/3 ወ13/3 ክል አምዕል ብሸክል ካስ ወፍሉይ ዲብ አሐድ ቃዓት الأمم المتحدة ለኩበራእ ናይ ሕቁቅ እንሳን ጀልሰት ወደው ወፍዳ ንዛም እግል ልሰኡሉ፣ ያኒ አሽያእ ቀዳያ ህሌት ብዙሕ ኢተዓለጀትኒ፣ ወረአይ ናይለ ሕኩመት እግል አምሮ ዲበ ብሸክል መክቱብ ወሸፈሂ፣ ወየምክን እለ አክሰር ምን 10 ሳዐት ለነስአተ ዲብ ክል አምዕል፣ ወሐተ ክም ኢበልሰ ዲበ ለንዛም ለአስእለት ለዐለት እኑ ስጀናእ ህለው፣ ምን 94 አስክ ዮም አካኖም ለኢተአመረ ርዱድ ኢበልሰ ዲባኒ፣ ሰሕፍይን ህለው ለልጸበጠው አስክ ዮም ክም ተሓከመው ወሐተ ክም ህለ አክባሮም ሰአለው። መስአለት ናይለ አርድ ምን ሰብአ ነስእዋ ወልሰረፎ ዲባ ወሕቁቅ ክም ናይ ሙጅተማዕ ኢኮኒኒ በርዱ ለንዛም ኢበልሰ ዲባኒ። ወአይደን ታገው እበ ስጀናእ ለሲያሲይን አስክ አዜ ለዲብ ስጅን ለህለው G15 ሚ ክም ገብአ፣ ያኒ ቴለል ናዮም በርዱ ያርአኒ ለንዛም ኩሉ ቤለ እሎም ለንዛም ልብል እኑ እሎም ለሲያሲይን ወለሰሕፈት ትብሎም ህሌኩም እብነ ለወጠን ዲብ ኸጠር ለከረዉ ቱ፣ ጀላብ እሊ መስአለት ናይ አምን ወጠኒ ተ፣ መስአለት ናይ ሕቁቅ እንሳን ኢኮኒኒ። ሐተ ክናመ ምን ገብእ መጥሉብ ምነ ንዛም እግል መሓከመት ዲበ እንደ ነድአዮም እግል ልትአመር፣ ያኒ እብ ቃዲ፣ እብ መሓሚይን፣ እብ ሓጀት እምር አለቡን። እንተ ዎሮ ናይ አምን ወጠን ዲብ ኸጠር ከረዩ እንዴ ቤልከ እንተ ዐሊ ኬፍ እግል ትሰረፍ፣ ወብታሊ ኩለ ለአጅውበት ለዐለት አሳስ ክም ይአለባ ተአከደ ለሙጅተማዕ ወቤለው ቱ እንደ ከተብከ፣ እሊ ርዱድ ናይከ እግል ተሀበነ ቤለው፣ ወህቱ እንደ ከትበ ጠብዓን እሊ ህዬ ለእግሉ ቤላቱ፣ እግል አሳስ ሊአለቡ፣ ማዕነት ሊአለቡኒ፣ ሐቂቀት ሊአለቡኒ። ልልአሰፍ ለንዛም ያኒ ኢቀድራኒ ብሸክል ውዒ አጅውበት ናይ ድወል ዓለም ወናይ ሙነዘማቱ ወናይ ኩበራእ ናዩ ናይ ሕቁቅ እንሳን ለትሐዜ አጅውበት ሐቂቅየት ናይ እሊ እንዴ ትገብእ ዮም ዓለም ንኡሽ ቱ፣ ኩሉ ሓጀት ናዩ እምርተ፣ ኢቀድራን እግል ልጃውብ ዲባ፣ ወደቅጥ ዐቢ ህለ ጠብዓን ምነ ሙነዘማት ለኤሪትርያ፣ ሐተ ምነን እለ ለቅስም ለሕቁቅ ናይ ራብጠት አብናእ አልሙንከፈዳት፣ ወአይደን ሙናድል ዐቢ ማጽእ ዐለ ዲቡ፣ ምስል ታብዕ ምስልነ ዐለ፣ መስለኒ መስኡል ናይ ሕዝብ ሸዐብ ሙናድል ወልደየሱስ ዐማር ታብዐየ ለአስኩላ፣ ወአይደን ካልእያም ናሽጢን ማጽአም ዐለው፣ ኤልሰ ጭሮም ማጽአት ዐለት፣ ወቦርድ ኦሮ መላይነ ካልእ ማጽእ ዐለ። ለደቅጥ ለኤሪትሪ ምነ ማት ህሌት ክም ዐቢቱ ወክም ሙአስርቱ፣ ወአይደን ለድወል ለማዕሉማት ናየ ንሕና፣ ጠብዓን ኩለ ለማዕሉማት ለህሌት እግልነ፣ እግለ ኩበራእ ናይ ሕቁቅ እንሳን ክም በጽሕ ወዴነ፣ ወተቃሪር ለትጠለብ ምኑ ዲብ ሰነት አክሰር ምን ክልኤ ሰለስ መረት ኢቀድራን እግል ልብለስ ዲበ ወድቁጣት ጠብዓን ገይስ ህሌት ዲብ ክል አካን ወለንዛም ሐቂቀተን ዲብ እሊ መጃል እሊ ክም ዲብ ዛውየት እኪት ክሩይ ህላ፣ ዲብ አካን እኪት ክሩይ ህላ ወኢቀድርና አክተር ምን እሊ እግል ዲብ ቅሽሽና ወዲብ እሊ እግል ልእቴ፣ ወአነ አዕተብሩ እሊ ጅዙእ ምነ ንዳላት ናይ ሸዐብ ኤሪትርያ ቱ፣ ዲብ እሊ መንበር ደውሊ ዐቢ ዲቡ እግል ነሓስሩ ያኒ። ጠብዓን፣ ጀሚል። እሊ ሐሰት ጀልሰት ናይ 2019 ሸህር 3 ዐለ መደ 3 አያም ለሙታበዓት ለዐለት ወለ ሕሳር ካምል ዐለ፣ ለኢቀድረ እግል ልጃውብ ዲቡ ለንዛም ክመ ቤልኮ ይምክን ዲበ ሰልፈ ህግያዬ። አይወ። ኡስታዝ እብራሂም ቅቡሺ፣ ጠብዓን ለንዛም ክመ እግለ ትቤ እግል ለትአምኖም ኢቀድራኒ፣ አው እግለ መነዘመት እግል ለትአምነ ኢቀድራኒ። ለአነ እንሰር ስጁናም ህለው ዲብ መሓከመት እግል ልትቀደሞ እብ ኢቀድረቶም፣ ወገሌሆም ህዬ አስክ እለ እትያም ህለው መካሪቶም እምርት ለይህሌት፣ ሜርሐት ድያናት ህለው፣ ሰሕፊይን ህለው፣ ስያስይን ህለው ወብዕዳም ህለው። እብሊ እግል ለትአምኖም ኢቀድራኒ። እት ሙስተቅበል ለመነዘመት ድድ እሊ ንዝም ለትነሰአ መዕናሁ ሐቲ ርኢት ምስዳር አው ከጥወት ሚ ህሌት ትብል እንተ ከሙታብዕ ዲቡ እብ ጽንሐትከ? አነ መሰኒ እሊ ደቅጥ እሊ መህማ ጌሰ፣ ሙነዘማት ህሌት ናይ አልኡመም አልሙተሐደ ካልአይት፣ ያኒ አልኡመም አልሙተሐደ እጅትማዓት ሰነውየ በ፣ እግል ለአስር ቱ። እሊ ተቃሪር እሊ ዲብ ኩሉ አካናት በጽሕ፣ ፈተእሲር እግል ሊዴ ቱ ዲብ፣ ያኒ ዐላቃት ለእቅትሳድየ፣ ለዐላቃቱ ለስያስየ፣ አይ ደዓም ለልሐዝዩ፣ እሊ ኩሉ ተእሲር እግል ለሀለ እግሉ ቱ፣ ተእሲር እግል ሳልሕ ሸዐብ ኤሪትርያ፣ ለአኑ አዳም እግል ተርኤ ቱ እኑ ንዛም እሊ ንዛም ለስጅል ናዩ ለታሪኩ ምስል ሕቁቅ እንሳን ክም እኩይ ቱ፣ ወብታሊ ተእሲራት ህሌት፣ ያኒ ሐተ ለዐላቃት ፍንጌሁ ፍንጌ፣ ያኒ ብዙሕ ምን ዐዶታት መነዘማት መደንየ ትግበእ አው ድወል ትግበእ፣ አይ ሸክል ምን አሽካል ለደዓም ለትቀድሙ እግል ተአብጥሩ ቱ መስለኒ። እሊ ኩሉ እበ ተእሲር ናይለ ሙነዘማት ለኤሪትርያ ወእበ ነሻጥ ናይነ እሱር ቱ። ኩሉ ማ ለነሻጥ ናይነ ዐቢ ገብአ ወቀዊ ገብአ ወሙስተምር ገብአ ወመዕሉማት ለጀዲደት ለህሌት ቀደርነ እግል ነአብጽሐ ንሕነ እግለ ሙነዘማት። አነ መሰኒ ምስል ወቅት ተእሲር ዐቢ ለቡ ቱ። ወእግል ልትአሰር ቱ ለንዛም ወእግል ልትሓሰር ቱ ወዲብ አካን እኪት እግል ልትከሬ ቱ። ህቶም የምክን አዳም ብዙሕ ልትሰወር እኑ ወላሂ፣ ያኒ ስላሕ እንደ ነስአው እግል ለሓርቡ ኢቀድሮኒ፣ ላኪን ያኒ እቅትሳድየን እግል ልትዓብ ቱ፣ ለአኑ ብዙሕ ህሌት አሽያእ ትትሀየብ፣ እግለ ድወል ለስጅል ናያ ዲብ ሕቁቅ እንሳን እኩይ ለገብአ ኢቀድሮኒ እግል ልስደዋ፣ ወአይደን አይ ተዓውን ዐለ አልሙስተወ አደውሊ እግል እለ ዐድ እለ ለነፍዕ ዲብ ናሕየት ሲያሰት ልግበእ፣ ዲብ ናሕየት ናይ ደዓም እቅትሳዲ ልግበእ፣ ዲብ መሻረከት ናይ እለ ዐድ እለ ዲብ ብዙሕ በራምጅ እቅሊምየ ወደውልየ ክም ልድዕፍ እለ ሕነ ሙተአክዲን ምኑ ሕነ። ወእሊ ከማን ሰዴ እግል ሸዐብነ ጅወ ለህላ እኑ ኩለ ለቀዳየ ናዩ ክም ትትዐረድ ህሌት ወክም ትሰማዕ ህሌት፣ አመል ለህይብ እግለ ቅወት እግል እሊ ንዛም እሊ ለትዋጅህ ለህሌት፣ አመል ለህይባ ዶር ናየ ቀዊ እግል ልግበእ፣ ነሻጠ ዝያደ እግል ሊዚድ፣ እሊ የምክን ለተእሲራት ለአነ ልትርኤኒ ሙምክን እግል ዲባ አያም ወሽሁር ወስኒን ለትመጽእ ህሌት እንዴ ዘይድ ወእንዴ ልትሓሰር ለንዛም እግል ሊጊሱ አዳም ስምዐቱ ሐቆ አኬት፣ ከማን ድወል ክምሰል እሊታ ስምዐታ ወክትአኬ፣ ያኒ ተዓሙል ናይለ ሙጅተማዕ ለደውል ምስላ እንዴ ጨብብ ወእንዴ ለአኬ ገይስ። አኪድ። ምባል።